ဢူဝ်ႇၶေႇ ၵႂႃႇၵၼ်ၼေႃႈၶႃႈ။ ၼဵၵ်းႁူဝ်ၸႂ် ၼဵၵ်းလၢႆႉ ၼဵၵ်းသျႄးပၼ်ဢိတ်းၼႃႇၶႃႈ။ ၼဵၵ်းႁူဝ်ၸႂ်ၼမ်ၼမ်ၶႃႈၼႃႇ။ ၽူႈမၼ်းႁႅင်းသဵင်ၵေႃႈ ဢမ်ႇၼမ်ၶႃႈၼႃႇ။ ပိုတ်ႇမႅၵ်ႉၵၼ်တင်းမူတ်းၶႃႈၼႃႇ၊ ပိုတ်ႇမႅၵ်ႉၵၼ်တင်းမူတ်း။ ႁႄႇလူဝ်ႇ ႁႄႇလူဝ်ႇ မီးၽႂ်ပိုတ်ႇမႅၵ်ႉၽွင်ႈ။ ႁႄႇလူဝ်ႇ ႁႄႇလူဝ်ႇ ပီႈၼွင်ႉတႆး ပီႈၼွင်ႉတႆး ဢဝ်ငမ်းယဵၼ် ဢဝ်ငမ်းယဵၼ် လူင်းတီႈပုတ်ႉၶႅမ်ႉမူတ်းမူတ်းၶႃႈၼႃႇ။ ႁႄႇလူဝ်ႇ လူင်းတီႈပုတ်ႉၶႅမ်ႉမူတ်းမူတ်းၶႃႈၼႃႇ၊ လူင်းတီႈပုတ်ႉၶႅမ်ႉမူတ်းမူတ်းၶႃႈ။ မၼ်းမီးၵွင်ႈၶႃႈၼႃႇ၊ လူင်းတီႈပုတ်ႉၶႅမ်ႉမူတ်းမူတ်းၶႃႈ။ တီႈမိူင်းယႂ်ႇ ၶဝ်ဢဝ်တီႈမိူင်းယႂ်ႇ။ လူင်းတီႈပုတ်ႉၶႅမ်ႉမူတ်းမူတ်း မၼ်းမီးၵွင်ႈၶႃႈၼႃႇ၊ မၼ်းမီးၵွင်ႈ။ ဢေႃႈ ပေႃးထႃႈပုင်ၵၼ်။ We will be taking off soon. ပီႈၼွင်ႉတႆးၶႃႈ ပီႈၼွင်ႉတႆး မီးၽႂ်ပိုတ်ႇမႅၵ်ႉၶႃႈ။ ႁႄႇလူဝ်ႇ ႁႄႇလူဝ်ႇ လူင်းပုတ်ႉၶႅမ်ႉၶႃႈ၊ ပုတ်ႉၶႅမ်ႉမူတ်းမူတ်းၶႃႈၼႃႇ၊ ပုတ်ႉၶႅမ်ႉမူတ်းမူတ်းၶႃႈၼႃႇ၊ ဢမ်ႇတေႃႇယိုဝ်းၵၼ်ၶႃႈ။ မၼ်းမီးၵွင်ႈၶႃႈ မၼ်းမီးၵွင်ႈၶႃႈၼႃႇ၊ ၵေႃႈပေႃးထႃႈပုင်ၶႃႈၼႃႇ။ ႁႄႇလူဝ်ႇ ဢူဝ်ႇၶေႇ ဢူဝ်ႇၶေႇ ပုတ်ႉၶႅမ်ႉ ပုတ်ႉၶႅမ်ႉ။ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ Let's go! လႃႈ ႁွင်ႉလႆႈၶႅမ်ႉမႃးၼႃႇၵေႃႈလႆႈလႄႈ။ ဢၼ်ၼၼ်ႉ ၵၼ်ၼႆႉ တပ်ႉသိုၵ်းလႄႈ။ ဢၼ်ၼၼ်ႉ ပေႃးၶႅမ်ႉမီးၵႃႈယဝ်ႉ မီးလႄႈယဝ်ႉ။ ၸွမ်းၶၢင်ႈ မၼ်းမီးၸွမ်းၶၢင်ႈ။ မၼ်းၵဵပ်းယႃႈယူႇၼႃႇ။ ႁဵတ်းဝႆႉ မေႃႈၶၢင်ႈၶႃႈၼႆႉ။ မေႃႈၶၢင်ႈ မီးမူတ်းၼႃႇ မၢပ်ႇမီးဢေႃႈ။ ဢေႃႈ တႃႇပီႇ ဢေႃႈႁေႃႈ ဢေႃႈႁေႃႈ ဢေႃႈႁေႃႈ။ မႃးတွင်းႁႃၵွင်ႈဢႃႈ။ မႃးတွင်းႁႃၵွင်ႈဢႃႈ ႁႃယႃႈဝႆႉၼႃႇ။ လႄႈပီႈ။ ဢေႃႈ လႄႈလူင်းမႃးဝႃႈ ၸွင်ႇၶဝ်ႁၢင်ႈလီလူၺ်ႈဝႃႈ။ ယႃႇထုပ်ႉ ယႃႇထုပ်ႉၶႃႈၼႃႈ။ ၵမ်းၼင်ႇထုပ်ႉ ၵမ်းၼင်ႇထုပ်ႉ ၵမ်းၼင်ႇထုပ်ႉ။ ၵမ်းၼင်ႇထုပ်ႉ။ တၢႆလႄႈ ပိူၼ်ႈဝႃႈ ၸႅင်ႈတၢႆယဝ်ႉ ၵႂႃႇပိုတ်ႇလူး။ ထုပ်ႉၵၼ်ၼေႃႈ ႁၢင်ႈၼႃႇ ၵၼ်ၼေႃႈ ႁၢင်ႈၼႃႇ။ ၼၼ်ႉ ၼၼ်ႉ ၼၼ်ႉ။ လဝ်ႈၶမ်းလႄႈၸႂ်။ ႁႃႉယႃႈ ႁႃႉ ၵွင်ႈ ၸႂ်လီၶိုၼ်ႈၼိူဝ်လႃႇၽႃႉႁႃႉ။ ၸႂ်လီ လီၶိုၼ်ႈၼိူဝ်လႃႇၽႃႉႁႃႉ။ မႃး မႃးၸႅၼ်ႇၵၼ် မႃးၸႅၼ်ႇၵၼ် ၵမ်းၼၼ်ႉလႄႈဝႃႈ။ ပီႈၼွင်ႉတႆးမႃး။ ဢၼ်ၼႆႉ ၸႂ်လီမႃးၼႆႉ။ လႄႈ ဢွၼ်ၼႃႈတဵမ် မႃး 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 ႁူဝ်ၼႃႈ။ ၶိုၼ်ႈၵၼ်ၼႃႈ ၶိုၼ်ႈၵၼ်ၼႃႈ ၶိုၼ်ႈၵၼ်ၼႃႈ။ မႃးတၢင်းၼႆႉ ဢူဝ်ႈ။ မႃး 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 ပီႈၼွင်ႉတႆးမႃး။ ယႃႇထုပ်ႉ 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 ယႃႇထုပ်ႉ။ မႃးၼႂ်းၼႆႉမူတ်းမူတ်း။ မႃး မႃး မႃး။ 82 ၵေႃႉၼႃႈ။ ၸဵတ်းဝႆႉၵွၼ်ႇဝႃႈ။ 12 ၵေႃႉ။ ႁဵတ်းဝႆႉ ႁဵတ်းဝႆႉမူတ်း ႁဵတ်းဝႆႉမူတ်း ႁဵတ်းဝႆႉမူတ်း။ 82 ၵေႃႉ ဢူဝ်းႁူဝ်း။ ဝႆႉ ႁဵတ်းဝႆႉ။ ၼႅတ်ႉမၼ်းပိင်းၼႃႇၼေႃႈ။ 82 ၵေႃႉ။ မႂ်း ယႃႇတွႆႇ ယႃႇတွႆႇ။ ယႃႇတွႆႇယဝ်ႉလႃႈ ယႃႇတွႆႇယဝ်ႉလႃႈ။ ဢူဝ်းႁူဝ်း 80 ပၢႆ ၵူၼ်း 80 ၵူၼ်း 82 ၵေႃႉၼႆႉၶႃႈ ၵေႃႉၼႆႉ ဢၼ်ၵျွၵ်ႉၼႆႉၶႃႈ။ ၼႆႉ ၵေႃႉၼႆႉ ၸဝ်ႈဢၼ်ၸဝ်ႈၼႆႉ။ ၶႂ်ႈယူႇၼႆႉ ၶႂ်ႈယူႇၼႆႉ။ မႂ်း ယႃႇထုပ်ႉဢႃႈ ယႃႇထုပ်ႉ ယႃႇထုပ်ႉၵၼ် ယႃႇထုပ်ႉၵၼ်။ မၢႆၼိုင်ႈဢႃႈ မၢႆၼိုင်ႈ မၢႆၼိုင်ႈ မၢႆၼိုင်ႈ။ ဢဝ်ၶႃႈ။ မႃးၵူမ်ႈမၼ်းတီႈၼႆႈၵမ်းဢေႃႈ။ Marked a location. မႃးၵူမ်ႈမၼ်းတီႈၼႆႈၵမ်း ၵူမ်ႈ Watch out! ၵူမ်ႈမၼ်းတီႈၼႆႈၵမ်း။ တီႈၼၼ်ႈ တီႈၼၼ်ႈ။ Watch out! တီႈၼၼ်ႈ။ Marked a location. မၢႆၼိုင်ႈ။ ႁႄႇလူဝ်ႇ။ မၼ်းၼႆႉ ယိၼ်းသဵင်ဝႃႈ ၶႃႈထွမ်ႇလႄႈၼႃႇ လႆႈၵႂႃႇ။ ယႃႇထုပ်ႉ ယႃႇထုပ်ႉ တၢႆၵေႃႉၼႃႇ။ 62 62 ၼႃႇ ဢႃႇလႃႇ ဢူၺ်း ၶႃႈထုပ်ႉၵၼ်ၼႃႇ။ မၢႆၼိုင်ႈ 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 မၢႆၼိုင်ႈဢႃႈ။ ဢဝ်ၶႃႈ။ မႃးၼင်ႈမၼ်းတီႈၼႆႈၵမ်းဢေႃႈ။ မႃးၼင်ႈမၼ်းတီႈၼႆႈၵမ်းဢေႃႈ။ ၼင်ႈမၼ်းတီႈၼႆႈၵမ်းဢေႃႈ။ မႃးၼင်ႈတီႈၼႆႈၵမ်းဢေႃႈ။ ၼင်ႈၼႃႇ။ ၼင်ႈတီႈၼၼ်ႈ တေၵျွၵ်းၶိုၼ်ႈႁူဝ်မၢႆၵေႃႈ တေၶိုၼ်ႈၼင်ႈၼိူဝ်ဢႃႈ။ ဢိူဝ်ႈ ၶႃႈၼင်ႈၵႃႈၼႆႉဢႃႈ။ ဢမ်ႇလႆႈဝႃႈ။ ဢမ်ႇလႆႈဝႃႈ။ ၼင်ႈလႆႈ။ ဢိူဝ်ႈ ၼင်ႈၵႃႈ။ မၼ်းၼင်ႈလႆႈဝႃႈ ၸိူင်ႉၼႆ။ ဢမ်ႇလႆႈဝႃႈ။ ဢူၺ်း ဢၢႆႈၸိူင်ႉၼႆ ထုၵ်ႇၵၼ်။ ဢိူဝ်ႈ။ မၼ်းတၼ်းလႆႈဝႃႈ။ ဢိူဝ်ႈ ပီႈလီ ပီႈလီ မီးၵေႃႉတီႈလႆႈၼၼ်ႉလႄႈ။ ဢိူဝ်ႈ တွၼ်ႈတူၺ်း မၼ်းၶၢဝ်ႇၶႃႈၼေႃႈ။ ၽႆးငိူဝ်ႈ ၽႆးငိူဝ်ႈ။ ဢိူဝ်ႈ ဢိူဝ်ႈ ဢူၺ်း ၶိုၼ်ႈ ၶိုၼ်ႈ ၶိုၼ်ႈ။ ၼႆႉၶိုၼ်ႈဝႃႈ။ ဢဝ် ၵတိၵႃႇဝႃႈၼႆႉ ၵတိၵႃႇဝႃႈၼႆႉ ဢဝ် ၵတိၵႃႇဝႃႈၼႆႉ ယႃႇပေၼိုင်ႈသင်ၶႃႈ ယႃႇပေၼိုင်ႈသင်ၶႃႈ။ ဢၼ်ယူႇတၢင်းၼိူဝ်ၼႃႇ။ ဢိူဝ်ႈ မႂ်းလႄႈ ဢိူဝ်ႈ မႂ်းပႂ်ႉ မႂ်းပႂ်ႉၵိၼ်ၼိူဝ်လႄႈ။ မၢႆ 4 ႁဝ်း ထုပ်ႉပိူၼ်ႈၼႃႇ၊ မၢႆ 4 ႁဝ်းၼႆႉ ၵွင်လႂ်ၼႆႉ၊ မၢႆ 4 ဝႃႈ ႁႃထုပ်ႉပိူၼ်ႈၼႆႉၼႃႇ။ ပိူၼ်ႈပဵၼ်ၽူႈၶဝ် ၸဵပ်းပႅတ်ႈ သဵင်ႈမူတ်းၼႆႉ ၸွင်ႇဝႆႉႁၼ်ဝႃႈ။ ယႃႇထုပ်ႉၵၼ်ၼႃႇ ယႃႇထုပ်ႉၵၼ်ၼႃႇ ဢဝ်ယႃႇၼင်ႇတဵဝ်း။ ၸၼ်ႉထႅဝ် မႃးၸၼ်ႉထႅဝ် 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 မႃးၸၼ်ႉထႅဝ်။ ပေႃႉထႃႈပုင်ႇ ပေႃႉထႃႈပုင်ႇမႃး လူင်းမႃးတႂ်ႈၼႆႉ လူင်းမႃးတႂ်ႈၼႆႉ ပေႃႉထႃႈပုင်ႇ။ မၼ်းတႂ်ႈၵွင် မီးၵူၼ်းတႂ်ႈၵွင်။ ႁႄႇလူဝ်ႇ ႁႄႇလူဝ်ႇ ၵူၼ်းလဝ်ႈ ၵူၼ်းလဝ်ႈ ႁႄႇလူဝ်ႇ ၵူၼ်းလဝ်ႈ။ မႃးၶိုၼ်းၼၼ်ႉ ၵူၼ်းလဝ်ႈ။ ပဵၼ်လႆႈတီႈ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ ႁႃႉ ၵမ်းၼႆႉ ယူႇတီႈၼႆႈ ပတ်ႉၵဝ်ဢႃႈ။ ပေႃႉထႃႈပုင်ႇ ပေႃႉထႃႈပုင်ႇ မႃးၸႅၼ်ႇ ၸႅၼ်ႇၵၼ် ၸႅၼ်ႇၵၼ် ၸႅၼ်ႇၵၼ်မႃး ပေႃႉထႃႈပုင်ႇ။ ဢိူဝ်ႈ ၼႆႉ ၸႅၼ်ႇၵၼ် မႃးၸႅၼ်ႇၵၼ် မႃးၸႅၼ်ႇၵၼ် မၼ်းၸႅၼ်ႇၵၼ်တၢင်းတႂ်ႈၼႆႉၼႆႉ။ မႃးၸုပ်ႈၵႅၼ်ႇၼႆႉ မႃးၸုပ်ႈၵႅၼ်ႇ မႃးၸုပ်ႈၵႅၼ်ႇ ဢဝ်ႁႂ်ႈႁွပ်ႇၼႆႉ ဢဝ်ႁႂ်ႈႁွပ်ႇ ဢဝ်ႁႂ်ႈႁွပ်ႇၼႆႉ။ မၼ်းမႃးၵၼ်လႄႈ။ တူဝ်မိူၼ်ၵၼ်ၼၼ်ႉၼႃႇ။ ယိပ်းၼႆႉၶႃႈ ယိပ်းၼႆႉၶႃႈ လီလႄႈၶႃႈ ၸႅၼ်ႇၵၼ်လီလႄႈၶႃႈ ၸႅၼ်ႇၵၼ်လႄႈၶႃႈ ဢေႃႈ လီဝႆႉ ၵၼ်ၼႆႉဝႃႈဝႆႉ ၵၼ်ၼႆႉဝႃႈဝႆႉ မႃးၸႅၼ်ႇၵၼ်ၼႆႉ ဝႆႉ ဝႆႉ တူဝ်ၵၢင်ႇ။ ၸႅၼ်ႇ ၸႅၼ်ႇၼႆႉ ၸႅၼ်ႇၼႆႉ ၸႅၼ်ႇဝႃႈ ႁႂ်ႈႁွပ်ႇၼႆႉမူတ်းလႄႈ ႁႂ်ႈႁွပ်ႇၼႆႉမူတ်းလႄႈ။ ထၢႆႇရုပ်ႈၵမ်း ထၢႆႇရုပ်ႈ။ ဢိူဝ်ႈ ႁဝ်းလႆႈပေႃႉထႃႈပုင်ႇ ႁဝ်းလႆႈပေႃႉထႃႈပုင်ႇ။ ၸုၵ်းၸႅၼ်ႇ ၸုၵ်းၸႅၼ်ႇၵၼ် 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 ၸုၵ်းၸႅၼ်ႇ ၸုၵ်းၸႅၼ်ႇ။ ဢိူဝ်ႈ ပီႈၼွင်ႉတႆးႁဝ်း ယႃႇဝႃႈ ယႃႇဝႃႈ မႃး ပေႃႉထႃႈပုင်ႇ။ ဢူဝ်ႇၶေႇ ၸႅၼ်ႇၵၼ်ႁႂ်ႈႁွပ်ႇပႆ။ မႃး မႃး မႃး။ ၵေႃႈ ၽၢႆႇသၢႆႉၽၢႆႇၶႂႃ ၽွင်ႈၼႃႇ။ ၵေႃႈ ၽၢႆႇသၢႆႉၽၢႆႇၶႂႃ ၽွင်ႈ။ ၽူႈပဵၼ်ၽူႈယိင်း မႃးယိင်းၸၢႆးႁဝ်းၼႆႉ။ ဢိူဝ်ႈ ၶႃႈလႆႈပႆၼႃႇ။ မႃး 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 ၵေႃႉၼၼ်ႉႁဵတ်းၼၼ်ႉ ၺႃးဝႆႉလမ်ၼႃႇ။ ၵေႃႈၸႅၼ်ႇၵၼ် ၵေႃႈၸႅၼ်ႇၵၼ် ၸႅၼ်ႇၵၼ်ၼႃႇ။ ၸႅၼ်ႇၵၼ်ၼႃႇ။ ဢေႃႈ ႁေႃႈ တေထၢႆႇရုပ်ႈ တေထၢႆႇရုပ်ႈ။ ၸႅၼ်ႇထႅဝ် ၸႅၼ်ႇထႅဝ် လႅဝ်ၶႃႈလႄႈ။ ၸႅၼ်ႇထႅဝ် ၸႅၼ်ႇထႅဝ် ၸႅၼ်ႇထႅဝ်။ မႃးၸႅၼ်ႇၶႃႈလႄႈ မႃးၸႅၼ်ႇထႅဝ်ၶႃႈလႄႈ။ ပေႃႉထႃႈပုင်ႇ တေပေႃႉထႃႈပုင်ႇ။ ႁဝ်းၶႅမ်ႉၼႃႇ။ ၸႅၼ်ႇၼႃႇ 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 ၸႅၼ်ႇၼႃႇ။ Watch out! တေပေႃႉထႃႈပုင်ႇ တေပေႃႉထႃႈပုင်ႇ။ ၼမ်ပႄႇၸႂ်။ 80 ပၢႆၼႆႉ မၼ်းပႆႇမႃးမူတ်းၼႆႉ မၼ်းပႆႇၶိုၼ်ႈမႃးမူတ်းၼႆႉၼႃႇ။ 80 ၼႆႉ ပႆႇၶိုၼ်ႈမႃးမူတ်းၼႆႉၼႃႇ။ ပေႃႉထႃႈပုင်ႇဝႆႉဢႃႈ ပေႃႉထႃႈပုင်ႇဝႆႉဢႃႈၼႃႇ။ ပေႃႉထႃႈပုင်ႇဢႃႈ ၽႂ်လႄႈ ပေႃႉထႃႈပုင်ႇ။ ဢဝ် မၢႆ 4 မၢႆ 4 ဝႃႈႁႃႉၼၼ်ႉ။ ႁႂ်ႈယႃႇတွႆႇ။ ဢၼ်ၼႆႉၵေႃႈ မႃးလႄႈမၼ်း။ ယႃႇပေၼၼ်ႉ ပေႃးတင်ႈႁႃႉ။ I need consumables. ၼႆႉၶဝ်ႁွင်ႉ ဢၼ်ၼႆႉၼႃႇ ႁွင်ႉဝႃႈ ႁူဝ်ၶႅၼ်း ၶႅၼ်း မႂ်ႇသုင်ၶႃႈၼွင်ႉဢိူၺ်း ယူႇလီၶႃႈၼွင်ႉဢိူၺ်း။ ၶႅၼ်း ၶႅၼ်း ႁွင်ႉဝႃႈ ၵၢင်ၵၢင်ၵၢင် ယႃႇမၼ်းထုၵ်ႇၵၼ်လႄႈ။ မူပ်ႉ မူပ်ႉ မူပ်ႉ။ မူပ်ႉ မူပ်ႉ။ မၼ်းၵေႃႈလႆႈ။ ယႃႇပေထုပ်ႉၼွၵ်ႈၵၼ်ၼႆလႄႈ။ မူပ်ႉ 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 မူပ်ႉ။ မူပ်ႉ မူပ်ႉ မူပ်ႉ။ သီႇတေႇရႃႇပီႇ။ ပီႈမႃးၵေႃႉတေႃႇၵေႃႉ ပီႈမႃးၵေႃႉတေႃႇၵေႃႉ။ မိူင်းၼႆႉလႃႇမႃး။ မႃးၵေႃႉတေႃႇၵေႃႉ။ ၽႂ်ထၢမ်တႃႉၼႆႉ။ ၵေႃႉတေႃႇၵေႃႉ ၵေႃႉတေႃႇၵေႃႉ။ ၽႂ်ထၢမ်တႃႉ ထၢမ်တႃႉၶႃႈ။ ႁိူၺ်း ၽႂ်ၸွႆႈႁႃႉၼႆႉ။ ၵေႃႉတေႃႇၵေႃႉ ၵေႃႉတေႃႇၵေႃႉ။ ၸွႆႈၵၼ်ၼေႃႈ။ ၶႅၼ်း ၶႅၼ်း ၶဝ်ဝႃႈ ၵူၼ်းၼႃႈၵၼ် ၼႆႉ ၵေႃႉတေႃႇၵေႃႉ။ ႁိူၺ်း တူဝ် ၸွႆႈႁႃႉ ပႆႇလႄႈ။ ပဵၼ်လၢႆးၼႃႇ ၶဝ်တွႆႇၵႂႃႇမႃး။ ဢူဝ်း တႆးလၢႆလၢႆၶႃႈပီႈ တႆးလၢႆလၢႆၶႃႈၼေႃႈ တႆးလၢႆလၢႆ ဢေႃႈၶႃႈ။ တီႈၼႆႈမၼ်းၸႂ်ႈ ၶႂ်ႈၶမ် ၶႂ်ႈၶမ်ဝႆႉ ဢမ်ႇၸႂ်ႈ။ ၶမ် ၶမ်။ မၼ်းၸႂ်ႈ ၶႂ်ႈၶမ်ဢိတ်းၼႃႇ။ တႄႉၼၼ်ႉ ဢမ်ႇၶမ်။ တႄႉလၢႆၼႃႇ ႁႅမ်ၵၼ်လႄႈ ၵမ်းၼႆႉ ဢမ်ႇႁႅမ်ၶႃႈ ဢမ်ႇႁႅမ်ၶႃႈ ဢဝ်ငမ်းယဵၼ်ၵၼ်ၶႃႈၼႃႇ တႄႉၼၼ်ႉၵၼ်။ တူဝ်ၼႆႉၼႆႉ ဢူဝ်း ဝူင်ႈထႅင်ႈတၢင်းၵႆၼႃႇ။ 80 ဢဝ် ယွမ်းဢဝ်ၵေႃႉၼႆႉ။ ဢလူဝ်း။ ႁၢႆႉယႃႇ ႁၢႆႉယႃႇ။ မႃးၼႃႇ။ ယႃႇပေဢဝ်မႃး။ မႃးၼႆႉတႄႉ။ မၼ်းပႆႇတဵမ် 80 ၵေႃႉၼႆႉၼႃႇ။ တွၼ်ႈလႄႈ လုၵ်ႉတွၼ်ႈလႄႈ။ 80 ၵေႃႉၼႆႉ ပေႃးဝႃႈ မၼ်းပေႃးဝႃႈၶိုၼ်ႈမႃးၼိူဝ်ၼႆႉ မူတ်းၼႆႉၼႃႇ မၼ်းတေလီတူၺ်းၼႆႉၼႃႇ။ တွင်းသိုဝ်ႉဝႆႉၼႃႇ ၽႂ် မၼ်းၼႃႇထိုဝ်လူး။ ဢေႃႈ တွႆႇၵၼ်ႁႅင်းၼၼ်ႉ တွႆႇၵၼ်ႁႅင်းၼၼ်ႉ။ ၵူၼ်းယွမ်းမႃးၼႄႇ။ မႆႉသၢမ်ၼႆႉယႃႇ ၼင်ႇမႆႉသၢမ်။ ၼိုင်ႈပဵၼ်ဝႃႈ ယႃႇမၢင်ႇၶဝ် ၼိုင်ႈၶႅၼ်းမၢင်ႇၼႃႇ။ မၼ်းၼႆႉ ယွမ်းမႃးၼႄႇ။ မၼ်းၼႆႉ ဢၼ်မီးတၢင်းၼွၵ်ႈၵေႃႈမီး။ ၵႂၢမ်းလဝ်ႈဝၢၼ်ဝၢၼ် တၢင်းႁိမ်းၼွင်ႉသၢဝ်။ ၼႆႉဝႃႈ ပူၼ်ႉသပႄးဢမ်ႇလႆႈဝႃႈ။ ပဵၼ်တႆးလၢႆ တႆးလၢႆ။ ပေႃးထၢတ်ႈပေႃးတၢမ်းမၼ်းၵၼ်ၼႆႉ ပႆႇယူႇပေႃးလွင်ႈ ပႆႇယူႇပေႃးတၢမ်းၼႆႉ ႁႂ်ႈယၢပ်ႇၵၼ်ၼႆႉ။ ဢူၺ်း ၼိူဝ်ၼႆႉ မီးၵူၼ်းယိပ်းၵွင်ႈ။ ပႆႇလဵၼ်ႈပိုၼ်းၼၼ်ႉ။ ႁဝ်းလူဝ်ႇပႆသွင်မႃးၼႃႇ ယိုဝ်းမႃး သွင်မႃးၼႃႇ။ လႆႈၼႃႇ တူဝ်။ ပႄႇၼၼ်ႉလႆႈဝႃႈ။ လူဝ်ႇ ၶႅၼ်းယဝ်ႉဝႃႈ။ ၶႂ်ႈသင်ႇႁွင်ႈၼႃႇ။ မႃးၸၼ်ၵၼ်။ ႁိူၺ်း သူပဵၼ်ပွတ်းႁွင်ႇႁႃႉ ပွတ်းၸၢၼ်းႁႃႉဝႃႈ။ ၸၼ်ၸဝ်ႈ။ ၽႂ်လႆႈယူႇပွတ်းႁွင်ႇ ၽႂ်ယူႇပွတ်းၸၢၼ်းၼႆႉ။ ပွတ်းႁွင်ႇတႆး ပွတ်းႁွင်ႇယူႇတႆး ပွတ်းၸၢၼ်းယူႇၼႂ်း။ ၶႃႈယူႇပွတ်းၵၢင် ဢဝ်တီႈၵႂႃႇယူႇၵႃႈလႄႈတႆး။ ပွတ်းႁွင်ႇႁႃႉ ပွတ်းၸၢၼ်းႁႃႉဝႃႈ။ ဢူၺ်း ယႃႇပေတွႆႇၵၼ်ၼေႃႈ မေႃႈ ယႃႇပေတွႆႇၵၼ်။ ယႃႇၽႂ် ယႃႇတွႆႇၵၼ် မႃးတွႆႇဢဝ်တီႈတဵင်ႈမေႃႈ။ ဢႃႇသီႇဢႅတ်ႉသ် မႃးၼႃႈ ဢႃႇသီႇဢႅတ်ႉသ် မႃးၼႃႈ။ ဢႃႇသီႇဢႅတ်ႉသ် ဝႃႈ။ ၼႆႉ တွႆႇႁဝ်းတီႈတဵင်ႈဝႃႈ။ တွႆႇတီႈဝႃႈ။ တွႆႇႁဝ်းတီႈတဵင်ႈဝႃႈ။ ႁိူၺ်း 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 ၸဝ်ႈႁွင်ႈၼၼ်ႉ။ တွႆႇႁဝ်းတီႈတဵင်ႈၼႃႈ။ ဢမ်ႇမီးယႃႈၼႃႇ။ ဢူၺ်း ၽႂ်ပဵၼ် ဢႃႇသီႇဢႅတ်ႉသ် ၵေႃႈ ၽႂ်ပဵၼ် ဢႃႇသီႇဢႅတ်ႉသ် ၵေႃႈ ဢမ်ႇတွင်ႈတွႆႇၶႃႈၼႃႈ။ ဢဝ်ၵွင်ႈမၼ်းၵေႃႈ မႃးၵဵပ်းၵႂႃႇယဝ်ႉဝႃႈ။ တၢင်းလႂ်ယူႇ။ လႆႈယဝ်ႉ လႆႈယဝ်ႉ။ မူတ်းပႅတ်ႈယဝ်ႉလႄႈ။ ၵူၼ်းလႂ်ၼႃႇ။ ၵူၼ်းၶီႇလူတ်ႉၵေႃႈမီး။ ၵႂႃႇႁဝ်းဢွၼ်ႁႃ ဢွၼ်ႁဝ်းဢွၼ်ၵၼ်ၵႂႃႇႁႃလူတ်ႉမႃး။ ၵေႃႈလႆႈယိၼ်းႁႃႉ ဢွၼ်ၵၼ်ၵႂႃႇႁႃလူတ်ႉ ႁႂ်ႈႁဝ်းမႃး ပေႃးထႃႈပုင်ႇၸွမ်းလူတ်ႉၵၼ်ထႅင်ႈၵမ်း။ ၼေႃႈ။ ၶႃႈတေၶိုတ်းၵၼ်ၼႃႇ ၼႆႉၼႃႇ။ ဢဝ်လူတ်ႉမႃးမူတ်းမူတ်း။ လႆႈငိၼ်းၶႃႈ လႆႈငိၼ်းၶႃႈ။ ဢဝ်လူတ်ႉမႃးမူတ်းမူတ်း ဢဝ်လူတ်ႉမႃးမူတ်းမူတ်း။ ႁဝ်းမႃးထၢႆႇရုပ်ႈၵၼ် ႁဝ်းမႃးထၢႆႇ ပေႃးထၢႆႇပုင်ႇၵၼ် ႁဝ်းပေႃးထၢႆႇပုင်ႇၵၼ် ၵႂႃႇဢဝ်လူတ်ႉမႃးမူတ်းမူတ်းၼႃႇ။ မီးၽႂ်လႆႈငိၼ်းၽွင်ႈၼႆဝႃႈ။ ၵႂႃႇဢဝ်လူတ်ႉမႃးမူတ်းမူတ်း။ လႆႈငိၼ်းၼေႃႈ လႆႈငိၼ်းၼေႃႈ။ ဢိူဝ်ႈ ၵႂႃႇဢဝ်လူတ်ႉမႃး ႁဝ်းမႃးပေႃးထၢႆႇပုင်ႇၵၼ်။ လႆႈငိၼ်းၼေႃႈ ႁဝ်းမႃးပေႃးထၢႆႇပုင်ႇၵၼ်။ ႁဝ်းပႆၵေႃႈၶဝ်ႈၼႂ်းဝူင်း ပႆၵေႃႈၶဝ်ႈတီႈၽႃႇတႆးၶႃႈၼႃႇ။ ၶဝ်ႈၺႃးတီႈၽႃႇတႆး ၵႂႃႇဢဝ်လူတ်ႉႁေ ၵႂႃႇၸုမ်းမႃး မၢႆ 1 မၢႆ 2 မၢႆ 3 မၢႆ 4။ ပႆ ဢေႃႈ ၺႃးၽႃႇတႆးၼႃႇ။ ၺႃးတီႈၽႃႇတႆးၶႃႈၼႃႇ။ ပႆ ဢိူဝ်ႈ ၶေႃလမ်းမႃးၸဝ်ႈႁဝ်းဢေႃႈ။ ၵႂႃႇလူတ်ႉႁေၵေႃႈ ႁဝ်းပေႃးထၢႆႇပုင်ႇၵၼ်ၼႃႇ လူတ်ႉၼမ်ၼမ်ဢႃႈ ဢဝ်လူတ်ႉမႃးၼမ်ၼမ်။ ဢိူဝ်ႈ ႁႃလူတ်ႉဢၼ်ၼႆႉ ၵမ်းၼႃႈ ႁႃလူတ်ႉၽႂ်။ ဢႃႈ ႁႃ ႁႃလူတ်ႉ။ တၢင်းလႂ်တေမီးလူတ်ႉဢႃႈဝႃႈ၊ တၢင်းလႂ်တေမီးလူတ်ႉဢႃႈဝႃႈ။ ဢိူဝ်ႈ မေႃႇသၢႆး ဢၼ်ၶီႇဢၢင်ႇၵႄႇမႃးၵမ်းၼႃႈ။ မၼ်းပၼ်။ ၵမ်းႁဝ်းႁႃ ၼႆႉ ၶဝ်မႃးတွႆႇၵၼ်ၼႃႇ ၼၼ်ႉၼႃႇ မႃးတွႆႇၵၼ်ၼႃႇ။ ဢိူဝ်ႈ မႂ်ႇသုင် မႂ်ႇသုင် ပွတ်းႁွင်ႇႁႃႉ ပွတ်းၸၢၼ်းႁႃႉ။ ႁႃႉ ပၼ်ၶႃႈ မႃးပီႈလီသိုဝ်ႈ ဢႃႇ။ ဢႃႇ တၢင်းၼႆႉ မီးလူတ်ႉဢွင်ႇ ယႅၵ်ႈၵၼ်ႁႃဢိတ်းၼႆႉ ဢဝ်ၵႂႃႇၸွမ်းၵၼ် သွင်ၵေႃႉ သွင်ၵေႃႉၼႃႇ ၵူဝ်ၺႃးထုပ်ႉ။ ဢိူဝ်ႈ ၶႃႈမႃးၵေႃႉလဵဝ်ၼႆႉ မႆႈသၢမ် မႃးၸွမ်းၶႃႈလူး။ ၶႃႈ ၶႃႈၸွမ်းတီႈၵဝ်ၵေႃႈ ၺႃးထုပ်ႉတႄႉၵေႃႈ မိူဝ်ႈၶဝ်ၵေႃႈထုပ်ႉၶႃႈ။ ပဵၼ် ပဵၼ် တွၼ်ႈလူဝ်ႇၵႂႃႇ တၢင်း ဢၼ်ၼၼ်ႉၼႆႉ တၢင်းလူတ်ႉၼႆႉ ႁဝ်းၵႂႃႇၼႆႉ မၼ်းၸႂ်ႈၼႂ်းပႃႇဢဝ်ၼႆႉ ၵူၼ်းၵိုတ်း 68 ၵႃႈၼႆႉ 80 ၼႆႉမေႃႈ သူႈၵၼ်ၶႃႈ။ ၵႃႈလမ်းဝူင်း ၵႃႈလမ်းဝူင်းၼေႃႈ ပီႈ ၵႃႈလမ်းဝူင်း တႄႉၼႃႇ မၼ်းမီးၽႂ်ထွမ်ႇ ၶႃႈႁၼ်ၵူၼ်းထႆးၼႆႉ ဢၼ်ပိူၼ်ႈၽွမ်ႉၵၼ်ၼႆႉ ၸႅၼ်ႇထႅဝ်ၵၼ်ဝႆႉ ဢဝ်လူတ်ႉမႃး ၸႅၼ်ႇၵၼ်ၼမ်ၼမ်ၼႆၵေႃႈ မိူၼ်ၸိူင်ႉပိူၼ်ႈၵႂႃႇ ယွၼ်းသၢဝ်ၼၼ်ႉၼႃႇ ယွၼ်းယၢင်ႇၼႃႇ ဢိူဝ်ႈ ၸႂ်ႈ ယွၼ်းမေးၼၼ်ႉၼႃႇ။ ဢိူဝ်ႈ မိူၼ်ၸိူင်ႉပိူၼ်ႈယွၼ်းမေးၼႆႉ မီးၵူၼ်းၸဝ်ႈမၢဝ်ႇၸဝ်ႈသၢဝ်ၼႆၼၼ်ႉၼႆႉ။ ဢၼ်ၼၼ်ႉ ပေႃးပဵၼ်ဝၼ်းၵိူတ်ႇၼႆ ပေႃးပဵၼ် သၢင်ႈပဵၼ်သၢင်ႈႁွင်ႇၼႆၼေႃႈ တီႈတူၺ်းၼႃႇ။ ႁႄႇလူဝ်ႇ AW ၼႆႉ တႆး ႁႃႉ ယိုဝ်းၼႃႇ ႁႄႇလူဝ်ႇ ႁႄႇလူဝ်ႇ။ မႃးလႄႈ မႃးၸဝ်ႈမႃး။ ႁႄႇလူဝ်ႇ ၼႆႉၼႃႇ ၸဝ်ႈလူတ်ႉၼႃႇ ၼႃႇ မီးလူတ်ႉ မီးလူတ်ႉမႃး မီးလူတ်ႉမႃး။ ဢေႃႈ ၶၼ်းၼႆႉ လူတ်ႉမၼ်းပေႃးၼၼ်ႉဢူင် လူတ်ႉမၼ်းပေႃးၶႅမ်ႉဢူင်။ ႁႄႇလူဝ်ႇ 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 ပၵ်ႉၵီႇ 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 ပၵ်ႉၵီႇ။ ၵႂႃႇၺၢၼ်ႇတီႈၽလႃးတႆးဢႃႈ။ မႃးၵႂႃႇတၢင်း မႃးသီႇ မႃးသီႇ လႆႈၵွင်ႈလႃႈ။ ဢိူဝ်ႈ မႃးသီႇ ႁိူၺ်း ႁိူၺ်း လႆႈၵွင်ႈၼႆႉ ပႆႇၸိုင် ၵႂႃႇလူတ်ႉမႃးထႅင်ႈ ၵႂႃႇလူတ်ႉမႃးထႅင်ႈ။ မႃး မႃးသီႇ မႃး ပႆႇဢႃႈ။ 66 လႄႈႁေ တႄႉၵေႃႈ တုၵ်ႉၼမ်မူတ်းၼႃႇ။ တႄႉဝႃႈ ၵူၼ်းတုၵ်ႉၼမ်ႁႅင်းမူတ်းၼႃႇ။ ဢႃႇ မၢႆၼိုင်ႈ မီးလူတ်ႉၶျူၼ်းဢဝ်ဢႃႈ။ မီးလူတ်ႉၶျူၼ်းဢဝ်။ ၽႂ်ၽႂ်ၸဝ်ႈႁွင်ႇမၼ်းၼၼ်ႉမႃး။ ၸွႆႈ ၸွႆႈလူင်းမၢႆသီႇ ၸွႆႈၵမ်းလူး ၸွႆႈၵမ်းလူး မၢႆသီႇ။ ၸဝ်ႈႁွင်ႇတၢႆၼႃႇ ၵမ်းလဵဝ် သၢင်ႈပၼ်ထႅင်ႈၼႃႇ။ ဢေႃႈ မၼ်းလွတ်ႈဢႃႈ မၼ်းလွတ်ႈဢႃႈ။ ဢေႈ မၼ်းၶျူၼ်းလီလီဢႃႈ။ မၼ်းလုၵ်ႉၶျူၼ်းလီလီဢႃႈ။ တွင်းဝႆႉၸိုဝ်ႈၼႃႇ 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 ပေႃးဝႃႈမၼ်းၶျူၼ်းထႅင်ႈၼႃႇ။ မႃး မႃး ၶဝ်ႈဝူင်းၵွၼ်ႇ။ မၼ်းလမ်းၸွမ်းဝႃႈ ႁႃႉ ၼႆႉ ၵူၼ်းၶပ်းလူတ်ႉလိူင်ၼႆႉ။ ပႆႁႂ်ႈလႆႈ။ တူၺ်း ၺၢၼ်ႇတီႈပုတ်ႉၶႅမ်ႉ မီးၵူၼ်းဢွၵ်ႇပႂ်ႉတီႈပုတ်ႉၶႅမ်ႉၼမ်ၼႃႇဝႃႈၼႆ။ ပၢမ်ႉယႃၼႆႉ ပၢမ်ႉယႃၼႆႉ မၼ်းၼိုင်ႈ။ ဢိူဝ်ႈ ၶၢမ်ႇမီးယႃ။ မႃးလႄႈ မႃးလႄႈ။ ဢႃႈ ၶဝ်ၸူၼ်ဢၼ်ၼႆႉတူၺ်းလူင်။ ဢိူဝ်ႈ မႃးလႄႈ မႃးယႃၼႆႉ ၶိုၼ်းသၢမ်မၼ်းၼႆႉ။ ဢႃႈ ၸူမ်းလူး။ သုၵၼ်ႇႁေ ၵႃႇမူင်းၼႃႇ။ ဢႃႈ ၵေႃႈလဵၼ်ႈတီႈပုတ်ႉၶႅမ်ႉၵွၼ်ႇ။ ၵမ်းဝူင်းတေမိပ်ႇထႅင်ႈၼႆႉ။ ဝူင်းတိုၵ်ႉၵိုတ်းၵႂၢင်ႈလႄႈ ၵိုတ်းတႄႉ။ ၵႃႈၵွၼ်ႇ။ ဢိူဝ်ႈ AW ႁၢမ်းထႅင်ႈဝႃႈ။ AW ၼႆႉ ၸုမ်းႁဝ်းဢမ်ႇၸႂ်ႈၼႆႉ ၵေႃႈမႃးသိမ်ႇၸႂ်ႈ။ တႆးယၢင်ႇၼၼ် ၸိုဝ်ႈၶိုၼ်ႈၼၼ်ႉ။ တႆးယၢင်ႇၼၼ် တႆးယၢင်ႇယိုဝ်းပၼ်ၼၼ်ႉ မၼ်းၸႂ်ႈၶူၼ်းလၢႆးဢေႃႈ။ ဢိူဝ်ႈ ယိုဝ်းထႅင်ႈၼႆႉ ၵေႃႈလႆႈယိုဝ်း မၼ်းၸႂ်ႈၶူၼ်းလၢႆးၼႃႇ တူၺ်းလၢႆးၼႆႉ။ ဢၼ်ပဵၼ်တီႈဢၼ်လဵဝ်ဢေႃႈ။ ဢဝ်လေႃႉသၢမ်လေႃႉ ၼႆႉ ၼႆႉ ၶိုၼ်ႈၼႆႉၼႃႇ 199 ၼႆႉၼႃႇ။ တေပႆတီႈ မႃး မႃး သၢမ်လေႃႉမႃး။ ဢူဝ်ႇၶေႇ ၼင်ႈလီလီၼႃႇ ယႃႇၵူဝ်တူၵ်းၼႃႇ။ ႁိူၺ်း ၼင်ႈလီလီ ယႃႇၵူဝ်တူၵ်းၼႃႇ ၼၢင်း။ ႁိူၺ်း မႃးဝႃႈ ၸူမ်းမႃး ဢဝ်ၼတ်ႉၵၼ်ၼႆႉ ၵႃႈၼႆႉလူး ၶဝ်မႃးၵႃႈၼႆႉ မႃးပႂ်ႉၵႃႈၼႆႉၼႃႇ။ မၼ်းၼၵ်းႁႅင်းဢိူဝ်ႈ။ မၼ်းၼၵ်းႁႅင်းဢိူဝ်ႈ လူင်းဢႃႈ လူင်းဢႃႈ မၼ်းၼၵ်းႁႅင်း။ မၼ်းၼၵ်းႁႅင်း ၸွႆႈဢီး ၸွႆႈဢီးလူး ၸွႆႈဢီးပၼ်ၼိုင်ႈယူႇၼူၼ်း။ ယုမ်ႇလႃႈ ယုမ်ႇလႃႈ ယုမ်ႇလႃႈ။ မႃးၸၼ်ႁူဝ်မႃး ၸွႆႈဢီး။ မၼ်းတေဢဝ်သဵင်ဢႃႈ ထွႆၵမ်း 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 ထွႆၵမ်း။ ဢိူဝ်ႈ ထွႆၵေႃႈဢမ်ႇလႆႈဝႃႈ။ ၵူၼ်းၶဝ်ဝႃႈ။ ၼၼ်ႉမၼ်းလႆႈဝႃႈ။ မႃးသီႇ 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 မႃးသီႇ။ ၸွႆႈဢီးပၼ်ၼႄႇ ၸွႆႈဢီးပၼ်ၼႄႇ ၸွႆႈဢီးပၼ်ၼႄႇ။ မႃးသီႇ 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 မႃးသီႇ။ ၸွႆႈထိုဝ်ႇ။ ဢူၺ်း တွႆႇၵၼ်ၼႆဝႃႈ။ ဢိူၺ်း ယႃႇပေတွႆႇလူး။ ဢိူၺ်း တွႆႇထမ်ႇမႆဝႃႈ။ ၵေႃႈ လႆႈယိပ်း 100 ၼတ်ႉဝႃႈ။ မီးလႄႈ ဢိူဝ်ႈ ၶဝ်ၵေႃႈ ဝူင်းၼႆႉၵေႃႈ ၵႂႃႇ ဝူင်းၼႆႉၵေႃႈလႄႈ။ ဢိူဝ်ႈ ၵႂႃႇ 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 ၶဝ်ႈဝူင်း ၶဝ်ႈဝူင်း ၶဝ်ႈဝူင်း။ ၶဝ်ႈဝူင်း ၶဝ်ႈဝူင်း။ ၶဝ်ႈဝူင်းၼႆႉ ၶဝ်ႈဝူင်းၼႆႉၵေႃႈ တွႆႇၵၼ်ၼႂ်းဝူင်းလႄႈ။ ၶဝ်ႈၵူၼ်းၵီႈႁဝ်းၸႂ် ဝူင်းလဵၵ်ႉၼႃႇ ၵူၼ်းတွႆႇႁဝ်း တွႆႇၵၼ်ၼႃႇ ၵမ်း မီးၵူၺ်းၼႆႉ ဢဝ်တႄႉတႄႉႁႃႉ လီလီဝႃႈ ႁဝ်းမီးၵူၺ်းလႄႈ။ ဢိူဝ်ႈ မႃးသီႇႁႃႉၼၼ်ႉ မႃးသီႇၺႃးၽႂ်ၼၼ်ႉ ၺႃးၽႂ်ႁဵတ်းၼၼ်ႉ ႁၼ်ၸိုဝ်ႈၶိုၼ်ႈဝႃႈ တႃႇႁၼ်ၸိုဝ်ႈၶိုၼ်ႈၼႃႇ မႃးသၢမ်ၵေႃႈၸွႆႈလႆႈၼၼ်ႉ ဝူင်းၵႅပ်ႈဝႃႈၵမ်း ယႃၵေႃႈမီးသင်ၼႆႉ ၵမ်းၼႆႉၺႃးၵိၼ်ၼႆႉ လူမ်ႉလႄႈ။ ဢဝ်ၸႂ်ဢႃႈ ႁၢင်ႈၼၼ်ႉမီးလႄႈ ဢိူဝ်ႈ ယႃၵေႃႈမီး မီးယႃၵေႃႈမီး။ ၵူၼ်းၵိုတ်းပဵၼ် 50 ပၢႆ ၵူၼ်းၵိုတ်း ယႃႇပေယိုဝ်း ယႃႇပေယိုဝ်း ၼႆႉ သူမီးၵွင်ႈဢႃႈ။ ယႃႇ ယိုဝ်းတီႈၶႃႈ ယႃႇယိုဝ်း ယႃႇယိုဝ်းတီႈၶႃႈ ယႃႇယိုဝ်း ယႃႇယိုဝ်း။ ႁႄႇလူဝ်ႇ ဢၼ်ယိုဝ်းလွႆၼၼ်ႉၼႆႉ သဵၼ်ႈဝႃႈၼႆႉ။ Watch out! AWD ဢၼ်ၶႃႈမၵ်ႉၼႆႉ မၼ်းယူႇၼႂ်းလင်ၶႃး AWD။ ၵွင်ႈသုင်ဢႃႈ မၢင်ၵေႃႉလႄႈ လုၵ်ႉၼႃႇ ဢဝ်ပႅတ်ႈလႄႈ။ ၸႂ်ႈၶႃႈလႄႈ။ ပဵၼ်ၸႂ်ၶႃႈၼႃႇ။ ဢလူဝ်ႇ ၵွင်ႈသုင် ဢဝ်ပႅတ်ႈတီႈလႃႈ မၢၵ်ႇၼၼ်ႉ ယိပ်းၵွင်ႈလၢႆလၢႆၵူၺ်းလႃႈ။ ဢႃႈ မႃးႁိမ်ၶိုၼ်းၼႃႇ ဢဝ်ၵၼ်ၼႆႉ ၵေႃႉၼိုင်ႈၵမ်း ၵေႃႉၼိုင်ႈၵမ်း ၵေႃႉႁၼ် ႁိမ် တၢႆဢေႃႈ။ ၶိုၼ်ႈမႃးႁိမ်လႄႈ ၶိုၼ်ႈမႃးႁိမ်လႄႈ ၶိုၼ်ႈမႃးႁိမ်ၶိုၼ်းၼႃႇ ၵေႃႈယဝ်ႉ ၵေႃႈၵူၼ်းဝႃႈ မၼ်းတၢႆၼၼ်ႉ ဝူင်ႈမႃးဝႃႈ ဝႆႉၼႆႉ တၢႆမူတ်းယဝ်ႉ မၼ်းတၢႆၵၼ်ၼေႃႈ။ ပဵၼ်ၼၼ်ၼေႃႈ ပိၵ်ႉၽႄႈလႃႈ။ မႃး မႃး တၢႆလၢႆၼႃႇ။ မႃး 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 မႃးသွၼ်ၵၢၼ်ၼႃႇ သွၼ်ၵၢၼ်ၵမ်းၵွၼ်ႇ။ လူဝ်ႇမေႃဢၼ်ၼၼ်ႉ ၵေႃႈ ဝႆႉ ႁဝ်းဝႆႉ ႁဝ်းလႆႈ။ ၶိုၼ်ႈမႃးႁဵၼ်း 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 ဢဝ်လူင်းၵႂႃႇသွင်ၵေႃႉဝႆႉ ပႆတွႆႇတၢင်း ပႆတွႆႇတၢင်း ယူႇတႂ်ႈလႄႈ ပႆတွႆႇတၢင်း ယူႇတႂ်ႈ။ ဢႃႇ ၸႂ်ႈ ၽႂ်လႆႈတွႆႇ ၽႂ်လႆႈတွႆႇၵေႃႈ ၽႂ်လႆႈ ဢဝ်ၵွၼ်ႇလိူၼ်လူတ်ႉဢဝ် ယင်းတၢႆၵႂႃႇဝႃႈ ၵွၼ်ႇလိူၼ်လူတ်ႉၼႃႇ။ ဢဝ်လူတ်ႉတႅင်ႇႁႂ်ႈ ႁိူၺ်း ယႃႇတွႆႇဝႃႈၼႆ။ ႁိူၺ်း လူတ်ႉယဝ်ႉ ၸွႆႈ ၸွႆႈ။ သူ ၽႂ်ၶပ်းလူတ်ႉၸူၼ်းႁဝ်းၵေႃႈ ဢမ်ႇႁူႉ။ သိုဝ်ႉဢွၵ်ႇၼႃႇ သိုဝ်ႉဢွၵ်ႇၼႃႇ တေၺႃးဝႆႉလမ်ၼႃႇ တေၺႃးဝႆႉလမ်ၼႃႇ။ ယိုဝ်းပႅတ်ႈလူး ဢၢႆႈတီႈၵိၼ်ၵၢင်ဢႃႈ။ တေၺႃးဝႆႉလမ်ၼႃႇ။ ဢဝ် ၽႂ်လူင်းဢႃႈ ၽႂ်လူင်းဢႃႈ ၽႂ်လူင်းဢႃႈ။ ဢိူဝ်ႈ ႁဝ်းလူင်း ဢၼ်ၼႆႉ ၽႂ်လူင်း ၽႂ်လူင်း ၽႂ်လူင်း။ မၢႆၼၼ်ႉလူင်း မၢႆၼၼ်ႉ ၼၼ်ႉလူင်း ၼၼ်ႉဢဝ်ၵွင်ႈ ၼၼ်ႉလူင်း ၼၼ်ႉဢဝ်ၵွင်ႈ ၼၼ်ႉၵႂႃႇၵွင်ႈ ၵႂႃႇၵွင်ႈ။ ၼွင်ႉလူင်းယူႇ။ တွႆႇ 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 တွႆႇ။ လူတ်ႉႁပ်ႉဢႃႈ။ ၸွႆႈလႄႈ မီးၽႂ်ၸွႆႈႁႃႉ။ ယိုဝ်းပိူၼ်ႈထႅင်ႈၼႃႇ။ ႁေး။ ဢၢႆႈ ၽႂ်ၸႂ်ႉၵွင်ႈဢႃႈ။ ႁိူၺ်း ဢၢႆႈႁိူၺ်း။ Watch out! ဢိူဝ်ႈ လႆႈမၢင်ဢဝ် ဝူင်ႈလဵၵ်ႉၼႃႇ ဝူင်ႈသုတ်းထၢႆႉဢႃႈၼႃႇ။ ဝူင်ႈသုတ်းထၢႆႉ မႂ်းတွင်ႈယိုၼ်ႈႁႂ်ႈၶဝ် ၼႂ်းဝူင်ႈသေ မၼ်းၵႂႃႇလႄႈၼႆႉ။ မၼ်းဢဝ်ၵႆႇ လိုပ်ႈႁဵတ်းၶႃႈၼႃႇ။ ဝူင်ႈသုတ်းထၢႆႉယဝ်ႉ။ မၼ်းထွမ်ႇမႃးလႄႈ ပေႃးမီးၶႃႈတေသၢင်ႈပၼ်ၼေႃႈၶႃႈၼႃႇ မီးၶႃႈၼေႃႈ။ ဢူဝ်ႇၶေႇ။ ၶေႃႈဝၼ်းၼၼ်ႉၼႃႇ ပဵၼ်ယၢင်ႇၼႆၵေႃႈလႆႈ။ ၵူၼ်းၸၢႆးယူႇၼၼ်ႉၼႃႇ။ ၼွၼ်းၵၼ် ၼွၼ်းၵၼ် ၶိုၼ်ႈလႆႈဢႃႈ ၶိုၼ်ႈမႃးႁဵၼ်းလႆႈၵၼ်ၼႃႇ။ ဢဝ် မႃးသီႇ မႃးသီႇ ဢဝ်ယၢင်ႇၼၼ်ႉ ဢိူဝ်ႈ။ မႃးထၢမ်ၼၼ်ႉတီႈလႂ်ႁႃႉ၊ မႃးထၢမ်တီႈလႂ်ႁႃႉ ပေႃႈ။ ဢၢႆႈၵႅၼ်ႇၼႃႇၶႃႈ ပေႃးဝႃႈထၢမ်တႄႉႁႃႉ။ ယႃႇပေတွႆႇ ယႃႇပေတွႆႇၼႃႇ။ သင်ႁွင်ႈၶႃႈၼၼ်ႉၸႂ်ႈၶႃႈၼေႃႈ။ ယႃႇပေတွႆႇ ယႃႇပေယိုဝ်း ပိူၼ်ႈမႃးလဵၼ်ႈ။ ၵူၼ်းၵိုတ်းပဵၼ် 46 ၼႃႇ။ ဝူင်ႈၵႃႈၼႆႉ ၵိုတ်းပဵၼ် 46။ ယႃႇပေယိုဝ်း ယႃႇပေယိုဝ်း ယႃႇပေယိုဝ်း။ ဢိူဝ်ႈ ၼၼ်ႉလႄႈ။ ဢဝ် AW ၼႃႇ မၢႆ 3 ၵေႃႈ ယိုဝ်းၼႃႇ မၢႆ 3။ ဢဝ်တွႆႇၵၼ်လႄႈ။ ယိုဝ်းၶၢင်ႈ ၼၼ်ႉ ၼႆႉ ၼႆႉ ၼႃႈဢိတ်းၼႆႁႃႉဝႃႈ။ ပေႃးယိုဝ်းၶၢင်ႈ ဢေႃႈ ၼႆႉ ၶႃႈၸၢင်ႈမႃးၼႃႇ။ ဝူင်ႈၼႆႉ ယၢဝ်းပႆလႄႈ တွႆႇၵၼ်ၼႃႇ ဝူင်ႈၼႆႉမႃးဝႃႈ။ ဢမ်ႇတွႆႇ ဢမ်ႇတွႆႇသႂ်ႇ ပၼ်ယဝ်ႉႁႂ်ႈၼႆလၢႆလၢႆ ပၼ်ယဝ်ႉႁႂ်ႈၼႆ ၸၢမ်းတူၺ်းလၢႆလၢႆ ၽႂ်တၢႆတၢင်းၽႂ် ႁဝ်း ပမ်ႉယႃၶႅင်ႇၵၼ်ၼေႃႈ ပမ်ႉယႃၶႅင်ႇၵၼ်ၼေႃႈ ၽႂ်တေ ၵေႃႉၼၼ်ႉႁဵတ်းၼၼ်ႉ ၵေႃႉၼၼ်ႉႁဵတ်းၼၼ်ႉ ၵေႃႉၼၼ်ႉလုၺ်းၼၼ်ႉ ၵေႃႉၼၼ်ႉမိၼ်ၸႃႉၼၼ်ႉ။ လႅၼ်ႈတွႆႇၵၼ်တီႈၵႂႃႇ။ ၵေႃႉၼၼ်ႉမိၼ်ၸႃႉၼၼ်ႉ။ မႃး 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 ႁႃ ႁႃ လႄႈ မႃး။ ဢႃးလူဝ်း ၶီႇလူတ်ႉၵေႃႈ ၶီႇယူႇတီႈႁႄႉ ၶၢမ်ႇယၢမ်ႈၶီႇလူတ်ႉယဝ်ႉ ၶၢမ်ႇယၢမ်ႈၶီႇလူတ်ႉယဝ်ႉ။ မၼ်းတေယဝ်ႉတၢင်းတႂ်ႈၼႃႇ မၼ်းတေယဝ်ႉတၢင်းတႂ်ႈၼႃႇ။ လႆႈယဝ်ႉဢေႃႈ။ လုၵ်ႈၵႃႈၼႆႉၵေႃႈ တေလႆႈ ပဵၼ်ၸႂ် ဢူၺ်း ႁိူၺ်း သၼႆး ဢေႃႈ မၼ်း ဝၢင်းၵေႃႈမီး ဝၢင်းၵေႃႈမီး။ မီးၵူၼ်းယိုဝ်းထၢင်ၼမ်ႉမၼ်း ဢိူဝ်ႈ ၼၼ်ႉလႄႈ မၢႆ 3 ၵေႃႈ ႁဵတ်းၼၼ်ၼႆႉ တီႈဝႃႈ မၼ်းၸေႃႇၸိူင်ႉၼႆ။ ဢူၺ်း တၢႆႁႃႉတႄႉ တၢႆႁႃႉတႄႉ တၢႆ။ တူၺ်းပီႈၶေႃးလဵဝ်တၢႆ။ မီးယႃႁႃႉ ႁႃၵဵပ်းယႃ ႁႃၵဵပ်းယႃ။ ဢေႃႈ မၼ်းတူၺ်းၶႃႈ။ ၶဝ်လဵၼ်ႈလူတ်ႉတီႈၼႆႈၼႃႇ လဵၼ်ႈၵွင်ႈ လဵၼ်ႈလူတ်ႉၼႆႉၼႃႇ။ ဝူင်းမႃးၵိုတ်းၵၼ်ၼႆဝႆႉၼႆ။ ဢေႃႈ ၼၼ်ႉ ထၢၼ်ၼမ်ႉမၼ်းၼၼ်ႉ ထၢၼ်ၼမ်ႉမၼ်းတၢင်းတႂ်ႈၼၼ်ႉ ယိုဝ်းၼၼ်ႉ။ ၽႂ်မီးၵွင်ႈ ၽႂ်မီးၵွင်ႈမႃး ႁဝ်းတၢႆၸွမ်းၵၼ်ၼႆၼႃႇ မႃး ႁဝ်းတၢႆၸွမ်းၵၼ်ၼႆ ထၢၼ်ၼမ်ႉမၼ်း မႃးယိုဝ်းၼႆႉ မႃးယိုဝ်းၼႆႉ။ ၼမ်ႉမၼ်း မႃးသွင်ႁူဝ် ဝႆႉ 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 ႁႃဝႆႉသွင်ဢႃႈ ဝႆႉသွင် ဝႆႉသွင်ဢႃႈ ဝႆႉသွင် ဝႆႉသွင် ဢဝ်ၵွင်ႈၵႂႃႇ ဢဝ်ၵွင်ႈၵႂႃႇ ဝႆႉသွင်။ ตองโลอา ไมค์ ขอบคุณมากๆ เลยนะครับ ส่งดาวให้ NTUTWUATID เป็นโลเซลที่ ယိၼ်းၸူမ်းၶႃႈၼေႃႈ ယိၼ်းၸူမ်း 50 လင်ၶႃႈ ယိၼ်းၸူမ်းၶႃႈၼေႃႈ။ ၽူႈတွၼ်ႈလၢဝ်မႃးထႅင်ႈၵေႃႉၶႃႈ ယိၼ်းၸူမ်းၶႃႈ 50 လင်ၶႃႈၼႃႈ။ ပႆမၢင်ပႃးၼႆႉ ဢၢႆႈမၢင်ပႃး ဢၼ်လႆႈသိုဝ်ႉၵိၼ်ၼႃႇ။ ႁိူၺ်း မႂ်းသွင်ဢဝ်ၵွင်ႈၵၢတ်ႇဝႆႉ ၶိုၼ်းပႆၼႃႇ။ ဢူၺ်း သုင်မႃး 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 သုင်မႃး။ ဢၢႆႈၶီႇလူတ်ႉၵႂႃႇမႃး မၼ်းလႆႈၵႂႃႇ တူၺ်း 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 တူၺ်း။ ၶႃႈၽွမ်ႉၸႃႉ။ ၵႂႃႇလႄႈ ၵႂႃႇလႄႈ ၸႃႉလႆႈ လမ်းပွင်ႇဢႃႈ လမ်းပွင်ႇဢႃႈ လမ်းထူပ်းမႃး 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 ထူပ်းမႃး ထူပ်းမႃး လမ်းထူပ်းမႃး ဢၢႆႈဢွမ်ႇ လမ်းထူပ်းမႃး ထူပ်းမႃး ထူပ်းမႃး မႃးတၢင်းၸူးဝႃႈ မႃးတၢင်းၸူးဝႃႈ ဢူၺ်းသွင် မၼ်းလိူဝ် လွင်ႈၸူးမၼ်းၼႃႇ တၢႆပဵၼ်မူဢႃႈ။ ႁိူၺ်း လႆႈၶိုၼ်းၼိုင်ႈႁိူၺ်း။ ၽတ်ႉလူမ်းၼႆႉ လူမ်းၶဝ်ႈၼႆႉ။ ဢၢၼ်ႇပႆလႃႈ။ ယင်း ပၼ်ဢၢႆႇတီႇၸွင်ႇလႆႈၶႃႈ တေပဵၼ်ၽိုၼ်ႉ။ ဢေႃႈ ဢူဝ်ႇၶေႇၶႃႈၼေႃႈ။ ဢၢႆႇတီႇၶႃႈၼႃႇ ၵမ်းၶႃႈလႆႈၶိုၼ်ႈပၼ်။